ଜୁହାର ମୋର୍ ଭାଇ ବହିନୀ ମନ୍। ଆଜିକାଲି ଶୀତ୍ ଦିନକେ ସବୁ ଲୋକ୍ କେନ୍ତା ଅଛାସ୍, ନିମାନ୍ ସେ ରହିସା? କାଏସେ ଆଜି ଶୀତ୍ ଦିନର୍ ପାଇଁ ଆଜି ଆମେ ଅଣ୍ଡା ଶାଗ୍ ରାନ୍ଧୁ। ଆଜି ଗୋଟେ ଅଣ୍ଡା ଶାଗ୍ ରାନ୍ଧି କରି ଖାଇ ଦେଖୁ କେନ୍ତି ଲାଗ୍ସି ନାଇଁ କି। ପ୍ରଥମେ ଆମେ କାଇ କରୁ, ଗ୍ୟାସ୍ ଲଗାଇଦେଲି। ତାର୍ ପଛେ କାଇ କରୁ, କଡ଼େଇ ବସାଇଦେଲି। ତାର୍ ପଛେ କାଇ କରୁ, ପାନି ଗୋଟେ ଦୁଇ ମଗ୍ ପାରା ହଉ କି ଅଧ ମଗ୍, ଗୋଟେ ମଗ୍ ପାରା ହଉ, ପକାଇଦେଲି। ଇତି ଆମେ କାଇଟା କରୁ, ଅଣ୍ଡା ସିଝାମୁ। ଅଣ୍ଡା ସିଝବାକେ ଛାଡ଼ିଦେମୁ। ଏ ଅଣ୍ଡା ଗୋଟେ, ତମେ ଦେଖିକରି ତମେ କେତେଟା ଅଣ୍ଡା ନେଇସା, କେତେଟା ଅଣ୍ଡା ସିଝାଇସା, କେତେଟା ରାନ୍ଧି ଖାଇ ଦେଖସା, ସେ ଅନୁସାରେ ତୁମେ ନେଇସା। ମୁଇଁ ନେଲି ଆଜି ସାତଟା ଅଣ୍ଡା। ସାତଟା ଅଣ୍ଡା ଘିନି ଆନଲି, ଆରି ଅଣ୍ଡା ସିଝାଇବାକେ ବସାଇଦେଲି। ଆକେ ଏବେ ଆମେ ଗୋଟେ ବେଶୀ ନହେଲେ ମିଶା 20-25 ମିନିଟର ପାଇଁ ଅଣ୍ଡା ସିଝବାକେ ଚୁଲି ଲଗେଇ ବସାଇ ଛାଡ଼ିଦେମ୍। ଆରି ଏନ୍ତି ଗୋଟେ ଡାବନା ଆମେ ଡାବିଦେମ୍। ଅଣ୍ଡା ସିଝବା ଭିତରକେ ଆମେ କାଇ କରୁ, ଅଦା, ପିଆଜ ଆରି ଲସୁନକେ କାଟି କରି ଆମେ ବାଟି ପକାମୁ। ଦେଖ ଭାଇ ବହିନୀ ମନ୍, 20 ମିନିଟ୍ ହେଇଗଲା। ଆମେ ଡାବନା ବିଟି ଦେଖି ଦେଖୁ, ଏଦେ ଅଣ୍ଡା ଏଦି ସିଝିଗଲା। ଏବେ ମୁଇଁ କାଇ କରବି, ଆଗେ ଗ୍ୟାସ୍ ବନ୍ଦ କରିଦେବି। ଆରି ଏଟାକେ, ଅଣ୍ଡାକେ ଉତରାଇ ଦେଇକରି ଆଗେ ଚୋପା ଛାଡ଼ାଇ ଦେବି। ଚୋପା ଛାଡ଼ାଇ କରି କାକର ପାନି ଗୁଡ଼ିକ ପକାଇ କରି ଚୋପା ଛାଡ଼ାଇ ଦେବି। ସେଟା ପାଇଁ ଏ କାକର ରହିବା ଭିତରକେ ଆମେ କାଇ କରୁ, ଆମେ ଆରି ଗୋଟେ କାମ କରୁ। କାଇଟା, ଏ ଯେନ୍ ପିଆଜ କାଟଲି ଅଛି, ଆକେ ଆମେ ଅଲପ ଫୁଟନା କରିଦେମ୍। ଦେଖ ଭାଇ ବହିନୀ ମନ୍, ଅଣ୍ଡାକେ ମୁଇଁ ଚୋପା ଛାଡ଼ାଇ ଦେଲି, ଚୋପା ଛାଡ଼ାଇ ଦେଲି। ଏବେ ଆମେ କାଇ କରୁ, ଆକେ ଗୋଟେ ଦୁଇ ପଡ଼ା ଲଗା କରି କାଟିଦେମୁ। ଏବେ ଆମେ କାଇ କରୁ, ଏବେ ଗ୍ୟାସ୍କେ ଲଗାଇ ଦେମ୍, ତାର୍ ପଛେ କଡ଼େଇ ବସାଇ ଦେମ୍। କଡ଼େଇ ବସାଇ କରି, କଡ଼େଇ ଅଲପ ଗରମ ହେଲେ ସରି, ଆମେ କାଇ କରୁ, ରିଫାଇନ୍ ତେଲ୍, ରିଫାଇନ୍ ତେଲ୍କେ ଆମେ ପକାଇ ଦେମ୍। କଡ଼େଇ ଗରମ ହେଇଗଲା। ଗୋଟେ 3 ଚାମଚ ପାରା ରିଫାଇନ୍ ତେଲ୍ ପକାଇଦେମ୍। 3 ଚାମଚ ପକାଇଦେଲୁ। ଏ ଚିକନ ଅଲପ ଉଷୁମ ହେଇକରି, ଅଲପ ଉଷୁମ ହେବାକେ ଦେମ୍। ଉଷୁମ ବୋଇଲେ ଗରମ ହେବାକେ ଦେମ୍ ହୋ ଅଲପ। ତାର୍ ପଛେ ଆମେ କାଇ କରୁ, ଏ ଯେନ୍ ଅଣ୍ଡା ଆମେ ଫଡ଼ା ଫଡ଼ା କରି କାଟି ରହିଲୁ, ତାକେ ନେଇକି ଛାନି ଦେମୁ। ତେଲ୍ ଲଗେଇଲେ ଛାନି ଦେମୁ। ଛାନି ଦେଲି। ଭାଇ ବହିନୀ ମନ୍, ଏବେ ତେଲ୍ ବାଟଟା ଭଲସେ ହୋଇଗଲା, ଛାନି ହେଇଗଲାନି। ଆକେ ଉଲ୍ଟାଇ କରି ଏ ବାଟେ ମିଶା, ପଛ୍ ବାଟେ ମିଶା ଛାନି ଦେଲି। ଏମିତି କରି ଉଲ୍ଟାଇ ଦେଲି। ଦୁଇ ବାଟେ ଯାକ ନିମାନ କରି ଛାନି ହେଇଗଲେ, ଆମେ ଅଲଗା ଗୋଟେ ଗିନା ଲଗେଇ କରି ଅଲଗା ଗୋଟେ ଗିନା ଲଗେଇ କରି ରଖିଦେମା। କେଡ଼େ ସୁନ୍ଦର ଛାନି ହେଇଗଲାନି, ଦେଖା। A few minutes later. 2 minute ପାରା ହେଇଗଲା। ଆମେ ଉଲ୍ଟା ବାଟେ ଦେଖିଦେମ୍, ଉଲ୍ଟା କରି ଛାନିଦେମୁ। ଦେଖିକରି ଗୋଟେ ଅଲଗା ଗିନା ଲଗେ ସଙ୍ଗେଇ ଦେମ୍। ଆମର୍ ଭାଇ ବହିନୀ ମନ୍, ଏବେ କାଇ କଲି, ମୁଇଁ ଅଣ୍ଡା ଛାନି ଦେଲା ତେଲ୍କେ ଅଲଗା ଡାଲି ଦେଲି। ତାର୍ ପଛେ ନିକି ଆମେ କାଇ କରୁ, ସରସୁ ତେଲ୍ 1 ଚାମଚ ପାରା, କଡ଼େଇ ଗରମ ହେଲେ ସରସୁ ଚିକନ 1 ଚାମଚ ପକାଇଦେମ୍। ପକାଇଦେଲୁ। ଅଣ୍ଡା ଶାଗ୍ ରାନ୍ଧବାକେ ମୁଇଁ ନେଲି ଆଛି, କାଇ କାଇଟା ନେଲି ଆଛି ବୋଇଲେ, ଏଟା ଲବଙ୍ଗ ନେଲି ଆଛି, ଏଟା ତେଜ୍ ପତର ନେଲି ଆଛି, ପିଆଜ ନେଲି ଆଛି ଗୋଟେ, ମରିଚ ଦୁଇଟା ନେଲି ଆଛି। ଏଟା ଆମର କାଇ ସେଟା ହୋ, ତିଲ୍ ବୋଲି କହିବା କି ନାଇଁ, ସେଟା ନେଲି ଆଛି। ଆରି ଏଟା ଆମର ଲବଙ୍ଗ ନେଲି ଆଛି। ଏବେ ଆମେ କାଇ କରୁ, ଲବଙ୍ଗକେ ପକାଇଦେମ୍, ତାର୍ ପଛେ ତେଜ୍ ପତର ଗୋଟେ ପକାଇଦେମ୍, ତାର୍ ପଛେ କାଲା ଜିରା, ଏଟା ଦେଖା, କାଲା ଜିରା ପକାଇଦେମ୍। ତାର୍ ପଛେ ଫୁଟି ଗଲାନି, ଏବେ ମରିଚ ଦୁଇଟା ପକାଇଦେମ୍। ତାର୍ ପଛେ ଆମେ କାଇ କରୁ, ପିଆଜକେ ପକାଇଦେମ୍। ଏ ଯେନ୍ ରାଶିଟା ନାଇକି, ଏ ରାଶି ଆମେ ପଛେ ପକାମ୍, ସାରା ସାରି ପଛେ ପକାମ୍ ତୁନ୍ ରାଶି। ତାର୍ ପଛେ ଆମେ ୟାକେ ଅଲପ ଫ୍ରାଏ ହେବାକେ ଦେମ୍, ଯେନ୍ତିକି ଆମର ପିଆଜ ସବୁ ସିଝି ଯାଇସି, ମରିଚ ସବୁ ସିଝି ଯାଇସି, ସେମିତି ଅଲପ ଫ୍ରାଏ ହେବାକେ ଗୋଟେ 2-3 ମିନିଟ୍ ଦେମ୍। ତାର୍ ପଛେ ଆମେ କାଇ କରୁ, ଆକେ ଅଲପ ଛାଡ଼ୁ। ଦେଖ ଆମର ଭାଇ ବହିନୀ ମାନେ, କେଡ଼େ ସୁନ୍ଦର ଏଦେ ହେଇଗଲା କୁଟନା ଗ୍ରେଭି ବନାମବେ ଏବେ ଆମେ। ପିଆଜ ଗୋଲ୍ଡେନ କଲର ହେଇଗଲା, ଟୁଡୁ ଟାଡ଼ା ଟୁଡୁ ଟାଡ଼ା ଆବାଜ ହେଇଲାନି। ଆକେ ଏବେ ଆମେ କାଇ କରୁ, ଜୁନ୍ ଆମେ ନେଇ ରହିଲୁ କାଇ ଏଟା, ଏଟା ଜିରା ପାଉଡର, ମରିଚ ଗୁଣ୍ଡ, ହଳଦୀ ଗୁଣ୍ଡ, ଏଟା ନେଇକି ଆମର ଅଣ୍ଡା ମସଲା, ଏଟା କାଶ୍ମୀର ଚିଲି, ଏଟା ନେଇକି ଆମର କାଇ ସେଟା ଖଣ୍ଡେ ଚିଜ୍ ନେଲି ଅଛି। ଚିଜ୍ ବୋଲେ ଚିଜ୍ ବୋଲବାଟା କାଇଟା କି ବୋଲବା ୟାକେ। ଏବେ ଆମେ କାଇ କରବୁ, ଆରି ଏଦେ ଟମାଟୋକେ ଗୁଣ୍ଡ ଗୁଣ୍ଡା କରି ମସଲା ବାଟି ଦେଲି ଅଛି, ମସଲା ବାଟବା ପାଖନା ଲଗେ। ଆରି ଆମେ ଯେନ୍ ଆଦା ଲସୁନ ବାଟି ରହିଲୁ, ଆଦା ଲସୁନ ପେଷ୍ଟ, ତାକେ ଗୋଟେ 2 ଚାମଚ ପକାମ, ବେଶୀ ନ ପକାଇ, 2 ଚାମଚ ପକାଇ ଦିଅ। 2 ଚାମଚ ପକାଇଲା ପଛେ ଆମେ କାଇ କରୁ, ଆକେ ଅଲପ ଘାଣ୍ଟି ଦେମ୍। ତାର୍ ପଛେ ଆମେ ଇତି ଜିରା ପାଉଡର, ଧନିଆ ପାଉଡର ମୁଇଁ ନେଇ ନାଇଁ, ଜିରା ପାଉଡର ନେଲି ଅଛି, ମରିଚ ଗୁଣ୍ଡ, ହଳଦୀ ଗୁଣ୍ଡ, ତାର୍ ପଛେ ଏଟା ଅଣ୍ଡା ମସଲା, ତାର୍ ପଛେ କାଶ୍ମୀରୀ ଚିଲି, ନେଲି ଅଛି। ଘାଣ୍ଟି ଦେମ୍। ଘାଣ୍ଟି ହେଇଗଲା ପଛେ ମସଲା ଅଲପ ସିଝବା ପାଇଁ ଗୁଡ଼ି କାମିକି ପାନି ଗୁଡ଼ି ପକାଇଦେମ୍। ପାନି ଗୁଡ଼ି ପକାଇଦେମ୍, ମସଲା ଯେନ୍ତି ସିଝ ଅଲପ। ତାର୍ ପଛେ ଆମେ କାଇ କରୁ, ଏ ବଟରଟା ନେଇକି ଆମେ ସାରା ସାରି ପଛେ ପକାମୁ। ତାର୍ ପଛେ ଆମେ ଏଠି କାଇ କରୁ, ନୁନ୍ ତ ନେମ୍ ନା, ନୁନ୍ ଖଣ୍ଡେ ସ୍ୱାଦ ଅନୁସାରେ 1 ଚାମଚ, କାନ୍ଟା ଚାମଚ ଲଗେ 1 ଚାମଚ ପକାଇଦେବୁ। ତାର୍ ପଛେ ଆମେ ଏଠି କାଇ କରୁ, ଏଠି ଆମେ ଟମାଟୋକେ ବାଟିଦେଲୁ, ସେ ଟମାଟୋ ପକାଇଦେଲୁ। ଟମାଟୋ ପକାଇଲା ପଛେ ଆରି ଅଲପ ତାକେ ଘାଣ୍ଟି ଦେମୁ। ଘାଣ୍ଟି ଦେଲେ କାଇ ହେସି, ଆମର ଟମାଟୋ ମିଶା ସିଝି ଯାଇସି ମସଲା ସଙ୍ଗେ। ସିଝି ଗଲେ ଅଲପ ଲେକପେକି କରି ଉକଲବାକେ ଦାରସି। ଉକଲବାକେ ଦାରଲା ପଛେ ଆମେ କାଇ କରୁ, ଉକଲଲାନି, ଆମେ ଏବେ କାଇ କରୁ, ଗୋଟେ ଅଲପ ସମୟ ଗାଲେ ସରି, ଆମେ ଛାନି ରହିଲୁ ଯେନ୍ ଅଣ୍ଡା, ଏ ଅଣ୍ଡା ଇତି ପକାଇଦେମୁ। ଏ ପକାଇଦେମୁ, ଅଣ୍ଡା ପକାଇଦେଲୁ। ତାପଛେ ଆମେ ଏବେ କାଇ କରୁ, ଅଣ୍ଡାକେ ଅଲପ ମସଲା ସଙ୍ଗେ ମିଶାଇ ଦେମ୍। ତାର୍ ପଛେ ମୋର୍ ଭାଇ ବହିନୀ ମାନେ, ଅଣ୍ଡା ସାଙ୍ଗେ ମସଲା ମିଶିଗଲା ପଛେ ଆମେ କାଇଁ କରୁ, ଏଥି ବୁଡ଼ି କରି ପାନି ପକାଇ ଦେମୁ। ବେଶୀ ନାଇଁ, ଗୋଟେ ସାନଟା ଚାମଚ ଲଗେ 1 ଚାମଚ ପାରା ପାନି ପକାଇ ଦେମୁ। ତାର୍ ପଛେ ଆମେ ଏବେ କାଇଟା ଆମର୍ ଯେନ୍ ଦଲା ରାଶି ମୁଇଁ ସଙ୍ଗେଇ ଦେଲି, ସେ ଦଲା ରାଶିକେ ପକାଇ ଦେମୁ। ଦଲା ରାଶି ପକାଇ ସାରଲା ପଛେ ଆମେ କାଇଁ କରୁ, ଏବେ ଦଲା ରାଶି ପକାଇଦେଲୁ। ତାର୍ ପଛେ ଆମେ ଏଇଠି ପାନି ଗୋଟେ ଅଧ ଗିନା ପାରା ପକାଇଦେମୁ। ପାନି ଅଧ ଗିନା ପକାଇଦେଲୁ। ତାର୍ ପଛେ ଆମେ କାଇଁ କରୁ, ଲତ ଲତା ପାରା ହେଇକରି ଦେ ଆମର କାଇସେ ହୋଇଗଲା ଶାଗ୍, ଅଣ୍ଡା ଶାଗ୍। ପାନି ପକାଇଲା ପଛେ ଉକଲି ଆଇଲା, ଉକଲଲା ପଛେ ଆମେ କାଇଁ କରୁ, ଏ ବଟର୍ ଯେନ୍ ସଙ୍ଗେଇ ରହିଲି, ବଟର୍ ଏଥି ପକାଇଦେମୁ, ମେଲ୍ଟ ହେଇଯାଇସି। ବଟର୍ ମେଲ୍ଟ ହେଇଗଲା ପଛେ, ମେଲ୍ଟ ହେଇଯାଅ ବଟର୍। ଏନ୍ତି ଗୋଟେ 2 ମିନିଟ୍ ଏନ୍ତି ଉକଲ ଛାଡ଼ିଦେମୁ। A few minutes later. ଦେଖା ଭାଇ ବହିନୀ ମନ୍, ଏଦେ ଆମର ଅଣ୍ଡା ଶାଗ୍ ଉକଲଲାନି, ଉକଲଲା ଭିତରକେ ଆମେ ଧନିଆ ପତର ଅଲପ ପକାଇ କରି ଗାର୍ନିଶ କରିଦେମୁ। ଗାର୍ନିଶ କି କାଇଟା ବଲବା ହେଲେ ଅଲପ ଉପରେ ଉପରେ ପକାଇଦେମୁ। ହେଇଗଲା, ପକାଇଦେଲୁ। ତାର୍ ପଛେ ଅଲପ ଗୋଟେ 2 ମିନିଟ୍ କି 1 ମିନିଟ୍ ମିଶା ଅଲପ ଏନ୍ତି ଛାଡ଼ିଦେମୁ, ଉକଲି ଯାଉ। ଉକଲଲା, ତାର୍ ପଛେ ଆମେ କାଇଁ କରୁ, ଏବେ ଉତରାଇ, ଗ୍ୟାସ୍ ବନ୍ଦ କରିଦେଲି। ଗ୍ୟାସ୍ ବନ୍ଦ କରି ଉତରାଇ କରି ଖାଇଦେମୁ। ଏବେ ଲତ ଲତା ଜଲ୍ ହେଇଗଲା ଅଲପ ଅଲପ। ତାର୍ ପଛେ ଅଣ୍ଡା ଶାଗ୍ ରାନ୍ଧିଦେଲୁ। ଏବେ ତୁମି ଭାଇ ବହିନୀ ମନ୍, ମୁଇଁ ରାନ୍ଧଲା ଏନ୍ତି କରି ରାନ୍ଧି କରି ଖାଇ ଦେଖା, ତମକେ ନିଶ୍ଚୟ ଭଲ୍ ଲାଗ୍ସି ମୋର୍ ଭାଇ ବହିନୀ ମନ୍। ମୁଇଁ ଆରି ଦେଶିଆ ଲୋକ୍ ଆରି ଦେଶିଆ ରାନ୍ଧଲା ପାରା ତ ରାନ୍ଧଲୁନି, ତମକେ ନିଶ୍ଚୟ ଭଲ୍ ଲାଗ୍ସି, ଏଇଟା ମୋର୍ ବିଶ୍ୱାସ। ଜୁହାର ମୋର୍ ଭାଇ ବହିନୀ ମନ୍, ମୁଇଁ ଏବେ ଏଇଟା ଶାଗ୍ ଉତରାଇ କରି ନେବି ବେ।